ତ ଯୁବେ ଭିଡିଓକେ ଷ୍ଟାର୍ଟ କରୁ। ଯଦି ଇଜ୍ଜତ ଦବ, ତ ଇଜ୍ଜତ ପାଇବ। ଦେଲେ ଇଜ୍ଜତ ମିଲସି ମାରା, ଚୁମା ଦେଲେ ଚୁମା ମିଲସି। ତୁମି ସାବୁନ ମାଗଲେ ଶ୍ୟାମ୍ପୁ ମିଲସି। ସରି। ଜିମ ଯା, ବଡି ବନା। ନା, ନା, ହମକେ କ୍ଷମା କରିଦେ ନା, ନା, ମାରା। ଏନ୍ତା ଜିମ ଥାନେ ହମକେ ଯିବାର କାନି ଯେନ୍ତା। ତମକେ ପ୍ୟାର ହେଇଯିବା। ହେଁ, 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 ହେଁ। ପ୍ୟାର ହେଇଯିବ ତ। ନମସ୍କାର, ନମସ୍ତେ, ଜୟ, ଜୟ, ଜୟ ସମସ୍ତେ। ତ କେମିତି ଅଛ ସମସ୍ତେ? ତମକେ ସ୍ୱାଗତ ଅଛେ ମୋର ୟୁଟ୍ୟୁବ ଚ୍ୟାନେଲ ତାନ ମିଷ୍ଟର ଖରାପୁଟିଆ। ଦବାଇ କରି ତୁମେ ଲାଇକ, ସେୟାର, କମେଣ୍ଟ, ସେୟାର କରିଦିଆସ। ଆରି ମନକେ ଲାଗଲା ବୋଲେ ଭିଡିଓ ତୁମେ ଲାଷ୍ଟ ଲେ ଫାଷ୍ଟ ତକ ଦେଖ। ଆରି ମାରା ସବ ବାଟେ ଖାଇ ଖାଇ ଖରିଆ କରିଦିଆସ। ତ ଯୁବେ ଭିଡିଓକେ ଷ୍ଟାର୍ଟ କରୁ। ମୋର୍ ଜାନ୍, ତମେ ପୁରେ ସକାଲୁ ସକାଲୁ ଉଠି ଉଠି ପୁରେ ଦାରୁ ପିଉଛ। ପିବୁ ରେ ନନି, ଆମେ ପିବୁ, ତୋର୍ ମା ନାଇଁ ଆମେ ସକାଲ ସକାଲୁ ଗରସ ଖାଇବା ଲୋକ ନି। ଆମେ ମଦ ଖାଇବା ଲୋକ, ମାନେ ମଦ ଖାଇଲେ କୋରାପୁଟର ଲୋକେ ଫେଟେ ରହୁଛି। ଆଇଲେ ସକାଲ ସକାଲ ଝାଡ଼ା ମିଶି ନୁକୁ ଯାଏସି, ଠେକ୍ ଅଛି, ଜାନ। ସକାଲ ସକାଲ ମଦ ଆରି ଛାବେ ଭାଙ୍ଗ ଖାଇ ବୋଲୁଛି। ମୁଇଁ ନା ବହୁତ କ୍ୟୁଟ୍ ଦିଶେ, ସେଟା ସଭେ ଜାନିଛନ୍, ଆଉ ତମେ ଫେର୍ ଜାନିଛ ମୁଇଁ କେନ୍ତା ଦିଶେ? ନା ଥୁକିବେ ତୋକେ ନି। ଥୁକଲେ ବୋଲେ ଖାଇ ନା ହେ ଥୁକଲେ ନନି ତୋକେ। ମାତର ହଁ, ତୁଇ ନୁକୁ ଆଛିସ୍, ଆଛବା କାଛେ, ମାତର କ୍ୟୁଟ୍ ଦିଖିଛି। ହେଁ? ମୁଇଁ ତମେ ବି ସେଟା କହୁଛ କ୍ୟୁଟ୍ ଦିଖିଛି। ମାରା ତୋର ଏନ୍ତି ଠକି ମନ ଆଜିକାଲିକେ ଆମର ଗାଁ ବାଟେ ଛେଲି ଚରାଇଲେନି, ଖାଇ। ଇସ୍ଟା, ମତେ ଏତେ ଆଟେ ଦେଖନି, ନାଇଁ ତ ତମକେ ପ୍ୟାର ହେଇଯିବା। ହେଁ, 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 ହେଁ। ପ୍ୟାର ହେଇଯିବ, ତୋକେ ପ୍ୟାର ହେଇସି ଆମକେ ନି। ହେଁ? ଏର କାଇଟା ବୋଲିସ୍ ନି ନନି ତୁଇ? ହେଁ? ମାରନ୍, ଏନ୍ତା ନା କହ, ମାରନ୍ ପ୍ୟାର ନା ହୋଇ ତୋକେ ଜାଗଲି ଅଛି ମୁଇଁ। ତୁଇ କେତକ କାଛେ ତୁଇ ଦେବି, ତୋର ରେଟ୍ କେତକ କହ। କାଇ ବୋଲିସ୍ ନି? ଭାଇ ମନ ଦିଖ। ନାଇଁ, ଏନ୍ତା ନାଇଁ। ମଜା ନାଇଁ। ओ गॉड, एक बार दिला दे। ଏଟା କଳିଯୁଗ ମୋ ଭାଇ, ଏଠି ଇଜ୍ଜତ ଦବ ତ ଇଜ୍ଜତ ପାଇବ। ହଁ, ହଁ, ହଁ। ବୋଲେ ଛେଡ଼ି ଦେଲେ ଛେଡ଼ି ମିଲେ। ଏ, ସରି ଭାଇ, ସରି ଭାଇ, ସରି। ମୋର ମୁହଁ ମିଶି ଖନ ଖନା ଉଠି ଯାଇଛେ ଆଜି, ବିଶ୍ୱାସ କର। ହେଁ? ଏ, ଖାଇନ ଇଜ୍ଜତ ଦେଲେ ଇଜ୍ଜତ ମିଲସି, ମାରା ଚୁମା ଦେଲେ ଚୁମା ମିଲସି। ତୁମି ସାବୁନ ମାଗଲେ ଶ୍ୟାମ୍ପୁ ମିଲସି। ଆରେ, ସରି ଗାଇସ୍। अच्छा। ମୋର୍ ଜାନ୍, କଲ୍ ତ କରୁନି, ମେସେଜ କରଲେ ବି ରିପ୍ଲାଏ ଦଉନି, ଆଉ କଲ୍ କରିବି ହେଲେ କଥା ବି ଲାଗୁନି, ଖାଲି ହୁଁ, ହୁଁ, ହୁଁ କହୁଥିବୁ, ହେଥିଲାଗି ମତେ ରାଗ ଲାଗ୍ସି। ହାଇ ନମ୍ବର ଜାନ୍, ମୁଇଁ ଘଟକ କଥା ମୁଇଁ ତୋକେ ମାଫି ମାଙ୍ଗବି ଅଛି, ବିଶ୍ୱାସ କର। ତୁଇ ତୋର ଫୋନ ମିଶି ଆଇ ତୋର ମୋବାଇଲ ହାଡ଼କି ଦେ ହେଇସି କି ଫୋନ କରବା କାଛି କି ମୁଇଁ ଯେତେ ଗୁଟକା ଖାଇଦେବି। ଭାଇ ମାନେ କୁଆ, ଯେତେ ଗୁଟକା ଖାଇଦେଲେ କେନ୍ତା କଥା ହେଇସି, କୁଆ ତ। ହୁଁ, ହଁ, କଥା ନା ହେଲେ ତୋକେ, ହଁ, ଗୁଟକା ଯେତକି ଖାଇଲାଟା ଥତନା ଥାନେ ଆଇସି, ଜାନିস ତ, କେବେ ଗୁଟକା ଖାଇ କରି ତ। लड़कियां तो आती जाती रहेंगी मेरे भाई, जिम जा, बॉडी बना। ନା, ହମକେ କ୍ଷମା କରିଦେ ନା, ନା, ମାରନ୍। ଏନ୍ତା ଜିମ୍ ଥାନେ ହମକେ ଯିବାର କାନି ଯେନ୍ତା ଆଇ ଥର ଜିମ୍ ଅର୍ ବଡି ବନାଇଲି, ବିଶ୍ୱାସ କର। ହମକେ ଦରକାର ନି ଆଏ ଏନ୍ତା ଜିମ୍। ହାଇ ବି ତାର, ହାଇ ବାଟେ ଯେ, ତାର ବଡି ବଢିଆ ଅଛି। ବୋଲେ ମସଲ୍ସ ହାଇ କରସି ଅଛି ଅସଲି ଜିମ୍। ଏ, ଖଲିଆ ଭାଲୁ, କାଇ କରଲିସ୍ ରେ ତୁଇ ଏଥି? ମୁଇଁ ତୋକେ କାଇ ସେ ଝାର ଭିତରେ ପକାଇ ଦିଆ କାଇ ରେ, କାଇ? ମୁଇଁ ଭାବଲି ତୁଇ ହାଇ ବାଟେ ଗଲୁସ୍। ମା ତ ଇତି ତୁଇ ରିଲ ବନାଇକେ ଆଇଲୁ। ମାରନ୍ ଆଟିଟ୍ୟୁଡ ଜନ પર ଦୋକାଇ ବି ନନି, ମାରନ୍ 500 ମିଟର। ଏ ଭାଇ ମନ, ଭାଇ ମନ, ଭାଇ ମନ, ଜୁହାର ତମକେ, ସଲାମ ଲାଗୋ। ଯଦି ତମେ ନା ବୋଲବେ ଆଗେ, ତମକେ ଯଦି ଭିଡିଓ ନୁକୁ ଲାଗଲା ବୋଲେ ମାରନ୍ ଦବାଇ କରି ଲାଇକ, କମେଣ୍ଟ, ସେୟାର କରିଦିଆ। ଆଇରି ମୋର୍ ଚ୍ୟାନେଲକେ ପ୍ଲିଜ ତୁମ ଦଖବା ତ ଆଛାସ ଭିଡିଓ ମାତ୍ର ସବସ୍କ୍ରାଇବ ନା କରବା ତ ପ୍ଲିଜ ତୁମ ସବସ୍କ୍ରାଇବ କରିଦିଆସ ଚ୍ୟାନେଲକେ। ତ ଭିଡିଓ ଏଇଲେକେ ରହ ଭାଇ ମନ, କାଲିକେ ଦଖା ଆଇସି ଆରେ ଗୋଟେ ନୂଆ ଭିଡିଓ ସାଙ୍ଗେ। ତ ରୋଷ୍ଟିଂ ତୁମ କେନ୍ତା ଲାଗଲା? ବଢ଼ିଆ ଲାଗିଲେ ଲାଇକ୍ କରିଦିଆସ। ନମସ୍କାର।